Good morning, happy Diwali. Nah. ଚିତା ହବନି ମଉସା ପକେଇବେ ମଉସା ପକେଇବେ ଚିତାରେ ଫୁଲ ହେଇଥିଲା ଏ ବୟସ ଏଥିରେ ଭୋଗ ସଜାଡ଼ିକି ଏଥିରେ ଦେଇକିନା ଖୁଆଖୁଇ ରଖିଲେ ଫୁଲ ରଖିଛ ଅଛି ଅଳ୍ପ ଅଛି ସେପଟେ ଫ୍ରିଜ୍ छोट छोट पीस कर देगी ଛୋଟ ଛୋଟ କରୁନି ପାତି ବେଶୀ ସରି କରୁନି ହଁ ସେଠି ମୋଟା ମୋଟା କରି ମଝିରୁ ହଁ ସେଇଟା କାଟିବା ସେଇଟା ତ ଏଡ଼ିକି କାଟିବା apple murder ଅପା ଭାଇ ପୁରା ଏକ୍ସାଇଟେଡ୍ ଅଛନ୍ତି ଦେଖିବେ ବୋଲି ହେଲେ ଫାର୍ଷ୍ଟ ଟାଇମ୍ ଦେଖିବି ବା ମୁଁ କହୁନଥିଲି ଆମର ଏଠି ବାଣ ଫୁଟୁଛି ପୁରା 15 ଦିନ ଆଗରୁ କୁନୁ ଶୋଇଲା 3:15 3:15 ଗୋଟେ ପିଲା ଶୋଇଲା ପୁରା ଗାଲଉଛି କହୁଛି ମାନେ ବାପା ପାଖେ ଶୋଇଲେ ଭାଇ ହେରିକା ତ ଶୋଇନାହାନ୍ତି ନା ମୁଁ ଏପଟେ ଗାଲେଇକି କହିଦେବି ମିଛ କଥା ତାପରେ ଯିବି ଆଉ ମୁଁ ତୁ ଚୁପଚାପ ଚାଲେ ମଉସା ଆସିବେ ପୂଜା କରିବାକୁ ଦେଖିବୁ ସେତେବେଳେ ମୁଁ ତୁ ଯେତେ ଲେଟ୍ କରିବୁ ଜେଜେ ଆସିକି ପୂଜା କରିକି ପଳେଇବେ ମତେ କହୁଛି ଆସିକି ପଳେଇବେ ମତେ ମିସ୍ କରିବେନି ସେ ତ ସବୁବେଳେ ମତେ ଖୋଜନ୍ତି उत्तरागतः मातृपुरुषाणां नमः मातृपुरुषनमावहनं मातृपुरुषाणाम् प्रतिष्ठितं नमस्कारं पितर घोराय इदं मातर सुष्माय इदं तपस्वी
ये कोटा को ये कोटा बोली कि अच्छी इटा लास्ट कोटा लास्ट विश्व नमक निहित्यादि काल काल संख्या विश्व देवा राम संख्या विश्व देवा गुरु संख्या विश्व देवा रतन संख्या विश्व देवा सत्य संख्या विश्व देवा वसु संख्या विश्व देवा धुर पुर वसु वसु देवा मापे विश्व देवा सोई देव ना दिगम दिगम आगुटा हेडी आगुटा बोली तो जुष्मदम सदाय नमः नमस्कार जड़ दीपम प्रति गोदिताहा को सनक सनक सनातन कपिल बुद्ध शिखर सोई देव ना दिगम एतटा कोन करली रे सोई धावा दिटा लोग हेटो धरि कांगरे लगे देनो जिसमें तुमको तो हेरना महाड़ी पड़ेगा दीदी ने लगे यार दुकान तो 9 2 साल हो बारिश बारिश बसा को खिलाने दो क्या है आगो समझता तो लगा आगो सब लोका कमिशन महारणी तो मम लोक परिचय पुत्र लोक मन बड़ बड़ुआ हे देखो बड़ बड़ुआ हे जा जा गया जा काशी जा अयोध्या जा अवंती जा वृंदावन जा मथुरा जा 22 पुरुषोत्तम जा 22 बहादुर महाप्रसाद खाई गड़ गड़ था अंधार रे आसिक आलू रे जाओ आम परिवार को अमृत दृष्टि चाहि थाओ धरिक द्वार मध्य बुलिया विष्णु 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 गंगे जमुनाथ एमदी కొన్నా एमदी लगातार दे लागिला एखरे भी पड़ लग रे उल्टा ही गला चक्री उल्टा ही गला अरे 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 हेलो आहुरी देखा केते रकमर बाण फुटा
क्या था? ଫଟୋ ଉଠିବ ବୋଲି ସେଥିପାଇଁ ଧରି भाई धरो भाई धरो। स्माइल करो टिके स्माइल करो। କୋଉଥର ଗୋଟେ ଲଗେଇଥିଲେ ତାଙ୍କ ସେ ଇଏ ଷ୍ଟାର ଫାର ପଏଣ୍ଟ ସେତିକି ବୋଲେଇଥିଲା ଆମେ ଲାଗିନି ଯେ ଇଏଟା ଠିକ କଣ ଇଏ ଫୁଟିବ ଆରେ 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 ଭଲ ହେଇଛି ଆରେ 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 ଛାଡି ଯାଉ ମୁଁ ସେଇ ଚିଠିକି ଚେଞ୍ଜ କରିବ ଦାଣ୍ଡରେ ଜଳିଲେ କ'ଣ ତୁ ଏମିତି ଆମେ ତ ତାକୁ ଆଗ ଦି ଖଣ୍ଡ କର ମଝି ପଥୁ ଟୋଟାଲି ମଝିରୁ ମାଳ ବାଣ ଫୁଟାଫୁଟି ସବୁ ସରିଲା। ତାପରେ ରୋଷେଇ ବି ସରିଲା। ଆମର ରୋଷେଇରେ ହେଇଛି ରୁଟି ଚିଲି ପନିର। ଯେହେତୁ ଚିଲି ପନିର ମୁଁ ଖାଇବିନି ମୋର ସୋମବାର ରାତିରେ ତ ଖାଆନ୍ତିନି ତ ସେଥିପାଇଁ ହଜବେଣ୍ଡ ତାଙ୍କର କରିଛନ୍ତି। ପ୍ରତି ଦୀପାବଳି କି ରାତିର ରୋଷେଇଟା ସେ ହିଁ କରନ୍ତି ତ ମୁଁ କାହିଁ ଏ ସୁବିଧାଟା ଛାଡ଼ିବି ସେଥିପାଇଁ ସେ କଲେ। ରୋଷେଇବାସ ସବୁ ସରିଲା। ଏବେ ସମସ୍ତଙ୍କୁ ଖାଇବାକୁ ଦେଇକି ଟିକେ ଆସିଲି ବସିଲି। ତାପରେ ଆଉ ଟିକେ ପରେ ଯିବୁ ଆମେ ଖାଇବୁ ଆଉ।